ໂອ້ຍ ປວດຈີ່ປວດຍ່ຽວ ກໍຈະແມ່ນຫ້ອງນ້ຳຢູ່ໄກ ພີ່ນ້ອງເອີຍ ຫ້ອງນ້ຳສາທາລະນະກະພຸ້ນ ກໍເລີຍຊິມາແວ່ສຳພາດສາວແຫ້ງສາກ່ອນ ພີ່ນ້ອງເອີຍ ເພິ່ນຫຼົກກ້າຜູ້ດຽວເກັ່ງໆນະຄະ ຫຼົກກ້າຕະໄງ່ຕະໄງ່ຕະໄງ່ຢູ່ຜູ້ດຽວ. ໃນພີ້ນານະ ແຖວນີ້ຍັງບໍ່ທັນໄດ້ດຳ ອັນນີ້ອາດຊິບໍ່ແມ່ນເນາະ ແຖວນີ້ບໍ່ແມ່ນ ລົງຫັ້ນລະໄປພຸ້ນ ໄປເຂົ້າຫ້ອງນ້ຳກ່ອນຈ້າ. ເອົ້າ ວ່າອັນນີ້ແລ່ນມາອີ່ຫຍັງ ຊິມາເຂົ້າຫ້ອງນ້ຳນຳຂ້ອຍບໍ່? ກາບສະຫວັດດີອີກຮອບເດີຈ້າ ພີ່ນ້ອງເບິດສຸຂຸສຸຄົນຈ້າ. ມື້ນີ້ກໍມື້ທີສອງມາດຳນາ ຊອຍເພື່ອນສາວອຳມາລານັ້ນເອງນະຄະ ມາໃນຊຸດສາວຫວຽດນະຄະ. ນີ້ ວ່າບໍ່ແດດກໍເລີ່ມແດດອອກມາແລ້ວເດີພີ່ນ້ອງເອີຍ ເລີ່ມຊິມີແດດອອກມາແລ້ວຈ້າ. ໄຟຊັອດ ໄຟຊັອດ ບໍ່ມີໄຟບໍ່? ປຸ້ຍ ກ້າກະກ້າ ບັດບໍ່ມີນ້ຳ ໂພດ ໂພດໂພ ມ່ວນຢູ່ບໍ່? ເຈົ້ານະຢູ່ຜູ້ດຽວນະ ບໍ່ເຫງົາຕິ? ເຫງົາ ເຈົ້າມາລັກຊອຍ. ໂອ້ຍ ຂ້ອຍກໍຄາດຳນາ ເຮັດໃດຊັ້ນ? ໂອ້ຍ ມາລັກຊອຍນ້ອງ. ຈະແມ່ນເກັ່ງ ໄດ້ຈັກຮ້ອຍລະມື້ນີ້ນະ? ໄດ້ 50 ປາຍ 50 ປາຍ ໝົດມື້ກໍໄດ້ຫຼາຍຮ້ອຍ. ກ້າກໍບໍ່ມີນ້ຳເລີຍເນາະພີ່ນ້ອງເອີຍ ໂພດໂພ. ມີນ້ຳແຕ່ວ່າມັນບໍ່ໄດ້ກິນ. ລົກກ້າກໍຜູ້ດຽວ ມັນກໍເຫງົາລະຊິເນາະ. ໂອ້ຍ ເຈົ້າບໍ່ມາລັກຊອຍເນາະ. ປີນີ້ຜົວ ລູກຜົວຄືບໍ່ມານຳຄະ? ປະໃຫ້ ເອົາ ປະຜົວ ບໍ່ ປະໃຫ້ເສຍຍາມັນຢູ່. ໂອ້ ປີນີ້ຜົວເພິ່ນບໍ່ໄດ້ມານະຄະ ແມ່ນຜົວຄິດຮອດພໍແຮງແລ້ວບໍ່ຈ໊ະ? ຄິດຮອດຫັ້ນແຫຼະ. ເອີຍ ໂທຕາມຄູ່ມື້ແລ້ວເນາະ. ໂທຄູ່ມື້ແລ້ວ ຄິດຮອດຜົວຄືກັນຫັ້ນແຫຼະ. ອຸ້ຍ ກິນເຂົ້າຍັງບໍ່ແຊບເລີຍ ຄິດຮອດຜົວນະ. ຂະໜາດນັ້ນບໍ່? ໂອ້ຍ ພີ່ນ້ອງເອີຍ ຊິແລ້ວຢູ່ບໍ່ດຳນານີ້ ຄະນາດນີ້ນະ ຮະ? ຊິບໍ່ແລ້ວຢູ່. ປ້າ ຜົວພັດໂທຕາມ ໂທເຊົ້າໂທແລງຢູ່ ຄິດຮອດຜົວ ພັດຊິເມືອບໍ່ໄຫວແລ້ວເນາະ ໃຫ້ມັນແລ້ວກໍໄດ້ຜູ້ ບໍ່ທັນໄດ້ເຄິ່ງສ່ຳໃດນີ້ນະ. ເຈົ້າເມືອຜູ້ໃດຊິລົກກ້າ? ບໍ່ມີຜູ້ລົກ. ເອີ ເຈົ້າເມືອແລ້ວບໍ່ມີຜູ້ລົກກ້າແລ້ວໄດ໋ນີ້ນະ. ຫຍ້າມັນກໍປ່ອຍໄວ້ ເມືອຈັ່ງເສຍນຳກັນ ແຕ່ວ່າມາດຳນາສາກ່ອນ ບໍ່ໄດ້ພໍເດືອນ ກໍບໍ່ຂຶ້ນຫຼາຍດອກ. ເຮັດມັນຫຼາຍບໍ່? ຫຼາຍ ເຮັດ 5-6 ໄຮ່. ໂອ້ ປີນີ້ມັນຊິເປັນລາຄາຢູ່ບໍ່ພີ່ນ້ອງເອີຍ? ແຕ່ວ່າປີກາຍນີ້ ໂອ້ຍ ປີກາຍກໍເຮັດບໍ່? ເຮັດ ແຕ່ວ່າລາຄາບໍ່ດີຄືກັນ. ແມ່ນ ປີນີ້ຟັງເບິ່ງດູ ລາຄາຊິບໍ່ອັນນັ້ນຂຶ້ນບໍ່? ມີ FC ວ່າ ອັນໄປສຳພາດສາວແຫ້ງແດ່ວ່າຊັ້ນ ລາວລົກກ້າຢູ່ຜູ້ດຽວນັ້ນ. ລາວມ່ວນຢູ່ ລາວວ່າ ລົກຜູ້ດຽວກໍມັນບໍ່ອັນນັ້ນປານໃດເນາະ. ມັນຄ່ອຍມ່ວນຢູ່. ແຕ່ວ່າຄັນມີຜົວກໍໄຄແຫຼະ ນະ ກໍລົກນຳຜົວ ອ້ອມໆແອມໆ. ໂອ້ຍເນາະ ເທື່ອໜ້າລະຢ່າປະ ແນມໄປແຕ່ທາງບ່ອນຄົນຫຼາຍພຸ້ນລະ ເນາະ. ຄັນມີຜົວຍັງວ່າໄດ້ເວົ້າໄດ້ຄຸຍໄດ້ຈະຈິໂຈ້ ລົກກ້ານຳກັນ. ບັດນີ້ພັດຈັ່ງໃດຄືຍັງກໍປ່ອຍໃຫ້ມາຊະ? ໂອ້ຍ ຍ້ອນບໍ່ມີນີ້ແຫຼະຈັ່ງມາ. ຫື ກໍບໍ່ມານຳກັນ. ຫຍ້າມັນເພິ່ນຫຼາຍແລ້ວກໍໃຫ້ຢູ່ເສຍຫຍ້າມັນກ່ອນ. ແຕ່ຍັງບໍ່ທັນໄດ້ມີລູກບໍ່ເຈົ້ານະ? ບໍ່ ຍັງບໍ່ທັນເອົາຢູ່. ມັນຕ້ອງບໍ່ໄດ້ນະ. ເອົາແນວນັ້ນບໍ່? ຫາຢາໄດ້ລູກຫັ້ນເດີ. ຫາຢາໄດ້ລູກ. ໄດ້ລູກ. ຍອມແລ້ວ ເອື້ອຍກໍຍັງບໍ່ໄດ້ລູກ ເອື້ອຍກໍໄດ້ຜົວ 2 ປີແລ້ວ ເອື້ອຍກໍຍັງບໍ່ໄດ້ລູກຢູ່. ຢູ່ເຂົ້າ 4 ປີແລ້ວ ເຮົາຍັງບໍ່ໄດ້. ເຈົ້າລະ 4 ປີແລ້ວ. ໂອ້ຍ ສະແດງວ່າ ກິນຢາອີຫຍັງດອກ ແຕ່ມັນບໍ່ໄດ້ ມັນຕ້ອງບໍ່ໄດ້ເອງ. ຜົວ ເປັນນຳຜົວຫຼືເປັນນຳເມຍ? ບໍ່ຈັກແລ້ວ. ເຈົ້າກໍຕ້ອງໄປຫາໝໍ ຫາໝໍໃຫ້ເຂົາຕວດໃສ່ກັນ ວ່າເປັນນຳຜົວຫຼືເປັນນຳເມຍ. ບາງເທື່ອກໍຜົວເຈົ້າເປັນໝັນກໍມີ. ຄັນບໍ່ຊັ້ນກໍລອງໃຫ້ເຈົ້າເອົາຜົວໃໝ່ ຫຼືວ່າເຈົ້າກໍລອງເອົາຜົວໃໝ່. ເປັນໝັນມັນຈະຊິປະຜົວຕົວນີ້. ເອົ້າ ເຈົ້າກໍລອງ ຄັນເຈົ້າຢາກຮູ້ຢາກພິສູດ ເຈົ້າບໍ່ຢາກໄປຫາໝໍກະ ເຈົ້າກໍລອງເອົາຜົວໃໝ່ເບິ່ງ ເທື່ອວ່າມານເດ້. ຫຼືບໍ່ຊັ້ນເຈົ້າກໍລອງໃຫ້ຜົວເຈົ້າເອົາເມຍໃໝ່ເບິ່ງ. ເຈົ້າຜົວວ່າ ໂອ້ ບໍ່ຈ້າງບໍ່ໄດ້ເຮີງເອົາຜົວໃໝ່ ບໍ່ໄດ້ດອກ. ເຂົາຈັກໄດ້ລູກເດ້ເຮີ້ຍວ່າ. ດ້ລູກເຂົາບໍ່ລ້ຽງຄືເກົ່າແລ້ວ ນະ ຍັງສູ້ລະຢູ່ກັບຜົວ ຜົວລ້ຽງຍັງໄຄຢູ່ໄດ໋ເນາະ. ໂອ້ຍ ເຖົ້າຈະມີຈາກກັນ. ບໍ່ມີແລ້ວກໍບໍ່ເອົາ. ບໍ່ມີແລ້ວກໍບໍ່ເອົາ. ຫາຂໍມາລ້ຽງ ລ້ຽງລູກລ້ຽງຫຼານໄປ. ເພາະວ່າຄັນເຖົ້າແລ້ວຫັ້ນ ຢູ່ເຮືອນໃຜເຮືອນມັນ ເພາະວ່າໃຜກໍມີມູນເດ້ ກໍໃຫ້ນ້ອງລ້ຽງ. ກໍລ້ຽງກັນ ແຕ່ວ່າເບິ່ງຈົນຕາຍຈາກກັນພຸ້ນ ແຕ່ວ່າເນາະ. ເອົາ ຢ້ານເຖົ້າແລ້ວເຮັດກັນ ເຮັດກິນບໍ່ໄດ້. ໂອ້ ຢ້ານເຮັດກັນບໍ່ໄດ້ ຢ້ານວ່າເຖົ້າແລ້ວເຮັດໃຫ້ກັນບໍ່ໄດ້ ເພາະວ່າແລ້ວຊິຢູ່ເຮືອນໃຜເຮືອນມັນນະ. ເດ້ນີ້ ຍາຍລວຍ ແຕ່ວ່າມາດຳຊ່ອຍ ມາລົກຊ່ອຍ. ແກ້ໃສ່ນີ້ບໍ່ໄຫວເນາະ ເກືອບໄປຮອດເບິດເລີຍ. ອັນໃດລູກ? ມັນເຫ່ຍບໍ່? ບໍ່ໄດ້ຫຼາຍ. ກ້າເຂົ້າເບິດບໍ່ສີ? ກ້ານະ ກ້ານີ້ ໝົດບໍ່? ຍັງຢູ່ ຍັງຫິວຕ້ອນໆແຕ້ນໆຢູ່. ມາ ມາ ເອື້ອຍຄົນງາມ ລົງມາລົກກ້າຊ່ອຍໜ້ອຍ. ໂອ້ຍ ເອື້ອຍກໍຢາກຊ່ອຍຢູ່ ຕະກີ້ເອື້ອຍວ່າຊິໄປແວ່ເຂົ້າຫ້ອງນ້ຳ ເອື້ອຍກໍມາແວ່ເລີຍກ່ອນນີ້. ກິນເຂົ້າກໍກິນຢູ່ພີ້. ອາກາດດີເດ້. ເອົາຊິຫົກເຂົ້າມາພີ້ເດີ ມື້ນີ້ກໍ ຄັນນັ້ນແລ້ວ ຄັນນັ້ນກໍຊິຢູ່ພີ້. ຫ້າຫົກມັດເດີອີຫຼ້າເອີຍ. ຄິດວ່າເຈົ້າເອງຊິມາລົກກ້າຊ່ອຍ ນ້ອງເຂົາກຳລັງດີໃຈ. ໂອ້ຍ ໂອ້ຍ ເອື້ອຍລະລົກກໍລົກ ມີແຕ່ວິ່ງດຽວນີ້ນະ ຈັກວ່າຊິເອື້ອຍຊິຖືພາກ່ອນລະບໍ່ຈັກ. ກົ້ມເງີຍ ກົ້ມເງີຍລະວິ່ງ ວິ່ງຢູ່ຊັ້ນ. ຢ່າໄປຫາໝໍ. ບໍ່ ມັນເປັນນຳເອື້ອຍເຖົ້ານີ້ແຫຼະ. ໂອ້ຍ ເຖົ້າ ອາຍຸເອື້ອຍຈັກປີແລ້ວ? ເອື້ອຍຊິ 40 ແລ້ວ ເອື້ອຍ 39 ແລ້ວ. ມັດແມ່ ຍັງເອົາເພິ່ນໃຫ້ເຮົາມັດກ້າອີກ. ເຈ້ນີ້ໃຫ້ລາວນັ່ງເວົ້າພື້ນຢູ່ມັນມືດ. ໃຫ້ລາວນັ່ງເວົ້າພື້ນຢູ່ເບິດມື້. ເຮັດຫຍັງກໍຍັງເຂົ້າໃຈນະ. ນ້ອງແຫ້ງສູ້ໆຈ້າ. ຊິຮ້ອງເພງໃຫ້ນ້ອງແຫ້ງຟັງກ່ອນ ເພາະນ້ອງແຫ້ງມີກຳລັງໃຈ. ໂອ້ຍ ນ້ອງແຫ້ງຢາກຟັງເພງຫຍັງຈ້າ? ເພງຫຍັງກໍຟັງ ວ່າແຕ່ເອື້ອຍຮ້ອງໃຫ້ຟັງ. ເອົາໝໍລຳຫຼືວ່າຈັ່ງໃດ? ໝໍລຳກໍຟັງເອີຍ. ໂອ້ຍ ເຕັ້ນໃສ່ ນ້ອງຄົນກະເສດວິໄສ ອ້າຍພະນົມໄພຣ ບໍ່ໄກກັນຈັກກະໜ້ອຍ. ງານແຂ່ງເຮືອບ້ານໜອງຫອຍ ງານແຂ່ງເຮືອບ້ານໜອງຫອຍ ນັ່ງເຊຍຢູ່ບົນໂພນຄອຍ ຕິດພາຍຢ່າງອ້າຍຖືກຕາ. ແຂ່ງເຮືອລຳທີ່ມ່ວນຫຼາຍ ນັ່ງມອງຝີພາຍທຸກໆລຳແລ່ນມາ ມີລຳດຽວສະດຸດຕາ ມີລຳດຽວສະດຸດຕາ ນຶກສົນແຕ່ນ້ອງໄມ່ກ້າຈະໄປທັກທາຍກົວເຂີນ ເປັນກຳລັງໃຈໃຫ້ ຂໍໃຫ້ນ້ອງແຫ້ງໄດ້ວັນລະ 200-300 200-300 ມັດຄ່ະ. ຖ້າອ້າຍແພ້ເປັນລົມແງ່ໆເຊຍເກີນ ຢາກສັບຕານຶກອ້າຍແຄ່ມອງເພີນໆ ຢາກສັບຕານຶກອ້າຍແຄ່ມອງເພີນໆ ດູກັນນານໆ ດູນານໆ ຄ່ອຍເວົ້າກັນ. ເອື້ອຍຜູ້ຮ້ອງນະກໍຈະຢາກຂາດຄືກັນດຽວນີ້ນະ. ວ່າບ້ານພໍ່ໃຫຍ່ເລີນວ່ານະ ໂອ້ຍ ໂອ້ຍ ເມື່ອຍ ສາວຫາຍໃຈນຳບໍ່ຢາກທັນ. ເຂົາຂໍກ່ອນໜຶ່ງເຂົາວ່າ. ຈະເປັນນັກຮ້ອງບໍ່? ຮະ? ຈະຄືສຽງມ່ວນແທ້. ບໍ່ ເອື້ອຍເປັນກະເທີຍ ເອື້ອຍກໍບໍ່ໄດ້ ເອື້ອຍບໍ່ໄດ້ເປັນນັກຮ້ອງ ເອື້ອຍຮ້ອງຕັ້ງແຕ່ແຖວທົ່ງແຖວທ່າເທົ່ານີ້ແຫຼະ ເອື້ອຍບໍ່ໄດ້ຮ້ອງຢູ່ບົນເວທີ. ນຶກວ່າລາວຊິໄປໃສ ລາວຂີ່ລົດມາຂີ້ບໍ່ບ່າວອັນນີ້. ບໍ່ໃຫ້ຍ່າງ ໃຫ້ຂີ່ລົດມາ ເພິ່ນປວດທ້ອງກໍບໍ່ໃຫ້ອົດຂີ້ອົດຍ່ຽວຫວາ. ອາແຢມເພິ່ນຊິໄປຂີ້ຢູ່ໃສອັນນະພຸ້ນ. ເຮີ້ຍ ເຈົ້າຊິໄປຂີ້ຢູ່ໃສ? ພີ້ ປະ ອັນຫ້ອງນ້ຳຢູ່ພີ້. ສຽມກໍມີແຖວຖຽງນະ. ມື້ແຂ່ງເຮືອນ້ອງອົດກັ້ນ ນ້ອງອົດກັ້ນມັນເກັ່ງຫຼາຍ ຢ້ານອ້າຍເມື່ອຍ ຊື້ບັກເດືອຍ ບັກມ່ວງ ບັກໂມ ພ້ອມຝາກພີ່ຊາຍ ເຊຍຈົນຮອດຕອນບ່າຍ ໜຸ່ມຝີພາຍຢ່າແພ້ເດີ ຢ່າແພ້ເດີ ໜຸ່ມຝີພາຍຢ່າແພ້ເດີ ອ້າຍຢ່າເຜີ ຍາມເຮືອຈະເຂົ້າແຂ່ງຂັນ ອ້າຍຢ່າເຜີ ຍາມເຮືອຈະເຂົ້າແຂ່ງຂັນ ຮ່ວມແຮງກັດຟັນ ທຸກຄົນຕ້ອງເອົາທຸງໄຊ ລົກໄວໆ ລົກໄວໆ ນ້ອງແຫ້ງໄວໆ. ເອົ້າ ພໍຫອມປາກຫອມຄໍ ພໍໄດ້ມີກຳລັງໃຈ. ນ້ອງແຫ້ງວ່າຢາກຟັງເພງ ເອື້ອຍຊີມາຮ້ອງເພງໃຫ້ຟັງ. ເທົ່ານັ້ນແຫຼະ ເອົາລຳໂພງ ແຈວມາລາ ເອົາໄມລຳໂພງມາຕັ້ງຢູ່ພີ້ ສະຫຼອງດຳນາແລ້ວ. ຄິດຮອດຜົວ ເພິ່ນວ່າ ເອີ ລວຍ. ໂອ້ຍ ບໍ່ເດີ ຕ້ອງເຈ້ອຳມາລາເດີ. ຄັນຮ້ອງລຳເລື່ອງແລ້ວ ເອື້ອຍຕົກເວທີໂລດ. ຄິດຮອດຜົວ ຜົວກໍຄິດຮອດ ເພິ່ນວ່າ ຈັກຊິດຳນາແລ້ວຫຼືບໍ່ ບັດຊິເວົ້າ ເພິ່ນວ່າ ໂອ້ຍ ຈັກຊິຄິດຮອດຫຍັງ ເມືອກໍເຂົາກໍເຮັດໃຫ້ເອົາລູກບໍ່ໄດ້ຄືເກົ່ານັ້ນ. ອັນນີ້ຫ່າງກັນຈັກເດືອນໜຶ່ງ ແລ້ວກໍເມືອ ແລ້ວກໍຍ່ອງໂລດ ຈັກວ່າໄດ້ລູກບໍ່ຈັກ. ຫຶ ດຽວເຂົາຊິຍູ້ໄປ. ຢູ່ນຳຄູ່ມື້ຍັງບໍ່ໄດ້ລະລູກນະ. ຫ້ວຍ ຂະຫຍັນແຕ່ວ່າເຮີ້ຍ. ເຮັດວຽກກໍເມື່ອຍແລ້ວ. ອ້າວ ນັ້ນແຫຼະແນ່ ເຂົາເຮັດແຕ່ວຽກ ວຽກບໍ່ເຮັດນັ້ນແຫຼະ ມັນຈັ່ງບໍ່ໄດ້ລູກ ມັນບໍ່ທັນໃຊ້ແຫຼະເຈົ້າ. ເອົາຜົວໃໝ່ອີກ. ບອກວ່າຄັນບໍ່ຢາກໄປຫາໝໍ ແລ້ວກໍລອງເອົາຜົວໃໝ່ເບິ່ງ ເທື່ອມັນໄດ້ລູກເດ້ ຫຼືບໍ່ຊັ້ນກໍລອງໃຫ້ຜົວເຈົ້າເອົາເມຍໃໝ່ເບິ່ງ ຈັກວ່າໄດ້ລູກບໍ່ຈັກ. ບໍ່ໃຫ້ເອົາເມຍໃໝ່ເດີ ຄັນເມຍນີ້ໄດ້. ອ້າວ ບັດຜົວກໍບໍ່ໃຫ້ເອົາ ບັດໂຕພັດຊິເອົາ ເພິ່ນກໍບໍ່ໄດ້ ແລ້ວຜົວກໍຊິຂ້າຄໍ ແຕ່ວ່າ ຂ້ອຍຂໍເອົາຜົວສອງນະເຮີ້ຍ ວ່ານັ້ນນີ້. ເຈົ້າຊິຄໍຂາດໄດ້ແຫ້ງ ເຈົ້າຢ່າໄປເວົ້າໂລໆເລໆ ເຈົ້າຈະຄໍຂາດ ຈະໄມ່ຮູ້ໂຕນະ. ອັນມັດກ້ານີ້ມັດເທົ່າໃດນີ້ນະ? ຄູ່ບໍ່? 2,000 ກີບ. ມັດລະ 2,000 ປາດ ມັດກ້າມັດລະ 2,000 ກີບ ພີ່ນ້ອງ. ໂອ້ຍ ຜູ້ໃດອີກແດ່ມາໃສ່ຊຸດໄປທາງນັ້ນອີກ ຄືມັນຫຼໍ່. ເອົາ ເອົາ ກະຜົວເອື້ອຍນີ້ແຫຼະ ເຈົ້າກໍເບິ່ງໄດ້ກວ່າ ຊຸດເມຍກໍໄດ້ ເຫັນແຕ່ຊຸດກໍຫຼໍ່ແລ້ວບໍ? ເອີ້ນແຊວລາວດູ ເອີ້ນແຊວລາວດູ ຜູ້ບ່າວໄປໃສ? ມັນຊິງາມເນາະ ຄົນບໍ່ເຄີຍຫຍອກລາວ. ເອົ້າ ຊິເປັນອີຫຍັງ? ຜູ້ ເນາະ ລາວວ່າ ໂອ້ຍ ຂ້ອຍມີເມຍແລ້ວອີກ. ລາວບໍ່ເວົ້າດອກ ຈັກສີຂຽວ ສີຟ້າ ສີເຫຼືອງ ສີສົ້ມ ຍ່າງເຂົ້າປ່າໄວໆ. ຫຶ ໂອ້ຍ ເອື້ອຍຄົນງາມເນາະ. ຄັນຜູ້ໃດຜົວຫຼໍ່ ຊິບໍ່ໃຫ້ເຮັດວຽກເນາະ. ເຈົ້ານະໃດ? ຈັກແລ້ວ. ເຈົ້າວ່າຫ້າບໍ່ໄປນະ ຫ້າຄືຫົກ. ສາວແຫ້ງລາວ ຄັນໄດ້ຜົວຫຼໍ່ ລາວຊິບໍ່ໃຫ້ເຮັດວຽກພຸ້ນ. ບໍ່ເຮັດວຽກແລ້ວ ກໍເຮັດຄືເກົ່ານັ້ນແຫຼ້ວ ຫຼໍ່ກໍຫຼໍ່ກິນບໍ່ໄດ້ໃດ໋ ຄັນບໍ່ເຮັດບໍ່ວຽກບໍ່ສ້າງກໍຄືເກົ່ານັ້ນແຫຼະ. ເຮັດກໍແບບວ່າ ເຮັດແຕ່ໄຖນາ ແຕ່ວ່າຢ່າງໜຶ່ງ ຢ່າງອື່ນບໍ່ໃຫ້ເຮັດ. ບໍ່ໄດ້ ຂ້ອຍບໍ່ໄດ້ໃຫ້ຜົວຂ້ອຍໄຖນາໄດ໋ ຂ້ອຍໄຖເອງ. ເອີ ເກົ່າກໍເປັນເທົ່າໃດແລ້ວ ແຕ່ເຊົ້າມານີ້ 50 60 ແລ້ວ. ເມື່ອວານໄດ້ຈັກຮ້ອຍ? ໄດ້ 160. 65 ມັດ. 165 ມັດ. ອັນຄົນລະຢ່າງບໍ່ ກ້າເຂົ້າອັນນັ້ນນະ ທາງພຸ້ນນະ. ເອີ ລົງສອງສາມມື້ແລ້ວນະ ຍັງບໍ່ໄດ້ຫາປາກາເລີຍ. ຫົວຍຶງໝົດແລ້ວບໍ່? ມື້ວານນີ້ແຫຼະແຫ້ງກະຫົວຍຶງ ມັດກ້າຍັງແຫ້ງເພິ່ງວຶ້ງ. ໂອ້ຍ ແລ້ວຈະໄດ້ມື້ແລ້ວ ມັນເລີຍອັນນະ. ຈ້າ ພີ່ນ້ອງຈ້າ ສາວແຫ້ງກໍວ່າຄິດຮອດຜົວແລ້ວ ພີ່ນ້ອງເອີຍ ເຂົ້າໃຈນະຄະ ການທີ່ຫ່າງລູກຫ່າງຜົວ ເຄີຍຢູ່ນຳກັນຊຸມື້ເນາະ ພໍບໍ່ໄດ້ໄປນຳກັນແລ້ວກໍຄິດຮອດແລ້ວ. ເອື້ອຍກໍຄືກັນແຫຼະ ຕອນຜົວລົງບ້ານກໍຄິດຮອດ ມາຢູ່ນຳກັນແລ້ວກໍກິນຫົວກັນ. ຢູ່ນຳກັນແລ້ວກໍດ່າກັນຢູ່ຄູ່ມື້. ໂອ້ຍ ອ້າຍເຈົ້າຄືຫຼໍ່ແທ້. ນະ ລາວວ່າເຫັນຍ່າງແຕ່ໄກໆ ກໍຄືຜູ້ໃດຄືມັນໃສ່ເສື້ອຫຼໍ່ແທ້ ລາວວ່າ. ມາລົກກ້າຊ່ອຍລາວໜ້ອຍແມ. ຮະ? ເອົາ ລົກກ້າຊ່ອຍເພິ່ນນະແມ. ລົກກ້າຊ່ອຍລາວເບິ່ງດູ ຂ້າລາວຍ່ອງຈັກມັດໜຶ່ງຍັງໄຄໄດ້ເນາະ. ມາ ມາ ຊິລົກໃຫ້ສັກມັດ. ສຳພາດແດ່. ກິນຫຍັງຄືໜ້າຕາດີແທ້ເຈົ້ານີ້? ພຸ້ນນະ. ບໍ່ເປັນ ໂອ້ຍ ບໍ່ເປັນອັນຊິລົກແລ້ວ. ໂອ້ຍ ບໍ່ໄດ້ຍ່ອງເລີຍ ກໍຕ້ອງຫຼໍ່ເລີຍ ໄດ້ແລ້ວນະ ເບິ່ງນີ້. ແມ່ນບໍ່? ເຈົ້າຢູ່ບ້ານໃດ? ຂ້ອຍຢູ່ໜອງບົວ. ອໍ ໜອງບົວທ່ານີ້ບໍ່? ໜອງບົວຕະໂນນ. ໜອງບົວລາວ ບ່ອງບ້ານເມຍຫຍັງ ເມຍບັກນົນ ກໍໜອງບົວລາວ ແຕ່ວ່າ ເພື່ອນຂ້າງໆຂ້ອຍວະ ລູກຊາຍລາວມາເອົາເມຍຢູ່. ຊື່ອີ່ຫຍັງຊະ ເມຍລາວ ເທື່ອລາວຮູ້ຈັກບໍ່ຈັກ ຄັນວ່າບ້ານດຽວ. ແຕ່ວ່າ ແຕ່ວ່າລູກໝໍນັ້ນຊື່ນຸ່ນ ໝໍນຸ່ນ. ເອົາຫວ່າງປີນີ້ບໍ່ ຫຼືປີກາຍ? ບ້ານເຮົາໜອງບົວຫຼວງ ເມືອງຊົນນະບູລີ ແຂວງສະຫວັນນະເຂດ. ໜອງບົວຕະໂນນ. ກໍໜອງບົວຫຼວງກໍບໍ່ແມ່ນບໍ່? ອັນນີ້ກໍ ໂອ້ຍ ໜອງບົວມີ ໜອງບົວ ມີໜອງບົວຕະໂນນ. ໜອງບົວຕະໂນນບ້ານເຮົາ. ໜອງບົວຫຼວງອັນດຽວກັນບໍ່? ອັນດຽວກັນ. ແລ້ວໜອງບົວລາວເດ້ສະ? ໜອງບົວລາວຄົນລະຢ່າງ. ຄົນລະບ້ານຄັນນະເຮີ້ຍ. ດຽວກັນ ແຕ່ວ່າຄົນລະຢ່າງ. ຄັນນັ້ນນະຢູ່ຄົນລະບ້ານ ອັນນັ້ນຢູ່ໜອງບົວລາວ. ມັນມີໜອງບົວຕະໂນນ ໜອງບົວຫຼວງນັ້ນນີ້ເດ້. ມັນລົກບໍ່ຄ່ອຍນະປານໃດ. ມັນບໍ່ມີນ້ຳເຮີ້ຍ. ໂອ້ຍ ຄຳຊາມຍ່ອງນີ້ເນາະ ອຸດສ່າຍ່ອງກໍຊິບໍ່ລົກຊ່ອຍ. ໂອ້ຍ ຫາວ່າມັດພຸ້ນແລ້ວ. ມັດເທົ່າໃດນີ້? ມັດລະ 2000. 2000. ໂອ້ ເອົາ ລົກຊ່ອຍນ້ອງໃຫ້ມັນໄດ້ 2000 ກີບ ຫຼືວ່າ 4000 ກີບ. 2000 ຖ້າເປັນເງິນບາດຈັກບາດເຮີ້ຍ? ໂອ້ຍ ຢ່າມາເວົ້າປຽບໄປໃສ່ເງິນບາດ ເຂົາບໍ່ຮູ້ຈັກ. ເງິນບາດນີ້ຄືວ່າ 5000 ມັດລະ 2000 ສອງມັດກະ 4000 ສີ່ມັດກະ 8000. ຂາດບໍ່? 50 ບາດບໍ່? ບໍ່ແມ່ນນະ. 2000 ກີບ ຕອນນີ້ເງິນ 60 ກວ່າແຫຼະ ຊິຮອດ 70. ໂອ້ຍ ແຕ່ລະປີນີ້ນະ ຄັນນາງມານະ ບໍ່ໄດ້ ຄົນອື່ນບໍ່ໄດ້ລົກຈ້າ ນາງເມົາຈ້າ ສະໝັກເກັ່ງ ເກັ່ງ ເກັ່ງ. ຄັນອາຍຄົນຫຼໍ່ກໍນັ່ງຂ້າງໃຫ້ລັອກໄວ້ເລີຍ ນະ. ໄປກ່ອນຊະ. ບໍ່ໄດ້ມັດເນາະ ຍັງບໍ່ໄດ້ມັດເລີຍເນາະ. ມັນລົກຍາກອີ່ຫຼີນີ້ ມັນລົກຍາກນີ້. ເຂົາເຈົ້າກໍ ມັນບໍ່ມີນ້ຳ. ເຂົາເຈົ້າຄືບໍ່ສູບນ້ຳຕົວນັ້ນລົງມາໃຫ້ເນາະ? ບໍ່ສູບນ້ຳລົງມາໃສ່ ຖ້າສູບນ້ຳລົງມາໃສ່ນີ້ເນາະ ແປັບດຽວໄດ້ລົງ. ຕອນນີ້ກໍ 11 ໂມງແລ້ວຈ້າ ພີ່ນ້ອງເອີຍ. ອີດຳອີກສັກໜ້ອຍບໍ ເພິ່ນກໍຊິຂຶ້ນແລ້ວລະມັ້ງ. ຂີ້ຄາດຂີ້ໄຫ້ ຫື? ຂີ້ຄາດໄວ້ນະ. ມັນຊິບໍ່ແຂງບໍ? ໂອ້ຍ ຄາດໄວ້ກໍມັນບໍ່ແຂງກັບ ເອົາພໍ່ນ້ອຍໃຫ້ເດີບາດຈ້ະ. ປ້າ ໜ້າຕາຄືເຈົ້ານີ້. ເຮັດວຽກເກັ່ງເນາະນີ້ເຮີ້ຍ ໄປເອົາໄປເປັນນ້ອງໃພ້. ເຮັດວຽກເກັ່ງຈັ່ງຊີ້ກັນ ເວົ້າກັນຕິດຕໍ່ນ້ອງຊາຍໂລດແຫຼະສາ. ນ້ອງຊາຍແຮ່ງກະຫຼໍ່ ແຕ່ວ່າບ້ານອ້າຍບໍ່ໄດ້ເຮັດນາເດ້ ອ້າຍເພິ່ນບໍ່ໄດ້ເຮັດນາ. ເຮັດນາໃດ? ບ້ານນ້ອງເຮັດນາຕະຫຼອດເດ້. ເຮັດນາແຊງນຳບໍ? ເຮັດນາແຊງ ເຮັດສວນມັນ. ປາດ ລາວ ນ້ອງນີ້ແບບວ່າ ຂະຫຍັນ. ນາແຊງກໍຕໍ່ສວນມັນ ຕໍ່ສວນມັນແລ້ວກໍເຮັດນາປີ. ປີນີ້ເຮັດບໍ່? ເຮັດວຽກຕະຫຼອດ. ປີນີ້ນະເຮັດຢູ່ບໍ່ນາປີນະ? ເຮັດ. ບັດນັ້ນເພິ່ນວ່າຢາກໄດ້ລູກ ຂອງເຮັດແຕ່ວຽກ ວຽກບໍ່ເຮັດເນາະ. ເພິ່ນວ່າບໍ່ໄດ້ລູກ ກໍຫາກຊິແມ່ນນັ້ນແຫຼ້ວ ມັນບໍ່ມີເວລາ ໃຫ້ມັນເຮັດແຕ່ວຽກ. ຍັງບໍ່ໄດ້ລູກສັກຄົນຢູ່. ບໍ່ ເອົາຜົວ 4-5 ປີແລ້ວຍັງບໍ່ໄດ້ລູກ. ຊິໄປຫາຕວດເດີເຈົ້າ. ໄປຫາຕວດ. ເຈົ້າເປັນນຳເຮົາໄຖນາບໍ່? ນະ ໄຖນາກໍເປັນອີກ. ໄຖນາ ເພາະວ່າຊ່ອຍຜົວເນາະ. ເບິ່ງແດ່ເຈົ້າ ເຈົ້າຄວນຮູ້ ເຈົ້າອາຍບໍ່? ເກັ່ງແທ້ ເມຍແບບນີ້ຫາໄດ້ຢູ່ໃສ? ກໍຢູ່ບ້ານໜອງບົວລາວພຸ້ນແຫຼະເນາະ ໜອງບົວຕະໂນນພຸ້ນແຫຼະ. ໄຖນາກໍເປັນ. ເອົາບ້ານເຮົາແບບວ່າ ເຂົາເຈົ້າເກັ່ງເດີ ຜູ້ຍິງເຂົາເຈົ້າແຮ່ງເກັ່ງ ເຂົາເຈົ້າເຮັດວຽກ. ຂ້ອຍກໍໄດ້ຍິນເຂົາ ຖ້າເຂົາລືໄດ້ວ່າແຖວທາງນີ້ເຮັດ. ຈັກໄດ້ກະສູ້ໆກ່ອນ ໃຫ້ມັນແລ້ວຂອງແຈມາລາກ່ອນ ຈັ່ງໃຫ້ເຂົາເມືອສົ່ງ. ຄິດຮອດກໍອົດເອົາ ຜົວກໍໄດ້ ຄິດຮອດກໍໂທຫາກັນນະ. ຈັ່ງໃດກໍຝາກເປັນກຳລັງໃຈໃຫ້ສາວແຫ້ງເດີຈ້າພີ່ນ້ອງ ສູ້ໆຈ້າ. ຄິດຮອດກໍອົດເອົາຜົວນະ ດຽວກໍເຫັນແຫຼະຈ້າ ບໍ່ຮອດເດືອນດອກເນາະ. ຄລິບນີ້ກໍຊິເກັບພາບບັນຍາກາດໄວ້ສ່ຳນີ້ກ່ອນພີ່ນ້ອງເອີຍ ຊິລົກສະກາໃສ່ເພິ່ນຈັກສອງສາມມັດກໍແລ້ວກັນເນາະພີ່ນ້ອງ. ໄປລະຈ້າ ສະບາຍດີຈ້າ. ຍັງບໍ່ທັນໄດ້ພໍມັດເດ້ນີ້. ແນ່ ດຽວເຮົາກໍໄດ້ເຄິ່ງມັດ.